ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཉམ་པོ། ཏེ་ནེ་ང་དང་དེ་རིང་ཏེ་ནེ་དགེ་བཤེས་གླང་རིན་ཐང་པའི་མཛད་པའི་ཏེ་ནེ་ང་དང་བློ་སྦྱོང་ཚིག་བརྒྱད་མའི་ཏེ་ནེ་ཨ་ཀ་བོ་ང་དང་ཚིགས་བཅད་ཏེ་ནེ་དྲུག་པ་བོ་ཞུ་ཅེས་ནོག་ཇུ། ཀ་བོ་ཏེ་ནེ་ང་དང་གཟའ་ལྷག་པ་རྒྱལ་བ་ཡིད་བཞིན་ནོར་བུའི་སྐུའི་ལྷ་བསང་ཨིན་ནོག། སྐྱོད་པ་ད་ང་དང་ཏེ་ཚིགས་བཅད་བཞི་བོ་ཨི་ཁེ་ཏོག་ག་ཉིས་ཆ་ཕུལ་ཁན་ཙོགས་ལ། ཏེ་ནེ་གང་ལ་བདག་གིས་ཕན་བཏགས་པའི། རེ་བ་ཆེ་བ་གང་ཞིག་གིས། ཤིན་ཏུ་མི་རིགས་གནོད་ན་ཡང་། བཤེས་གཉེན་དམ་པ་ལྟ་བར་ཤོག་ཞུས་སེ། ད་ཏེ་བོ་དག་ས་ང་དང་ཚིག་རྐང་གསུམ་པའི་ཀ་ཤིན་ཏུ་མི་རིགས་གནོད་ན་ཡང་ཞུས་སེ་དོ། ཡང་དཔེ་ཆ་མང་ཆེ་བའི་ནང་ཏེ་ནེ་ང་དང་ཕྱག་དཔེ་མང་ཆེ་བའི་ནང་ཤིན་ཏུ་མི་རིགས་གནོད་བྱེད་ནའང་། བཤེས་གཉེན་དམ་པ་ལྟ་བར་ཤོག་ཞུས་གསུངས་དོ། གནོད་བྱེད་ནའང་ཟེར་ད་དོན་དག་པོ་ཁོ་ཚིག་པོ་ཟུག་མ་ནེ་དོན་དག་ཙོག་ཙོག་ལེབ་ཏེ་ནོག་ཇུ། སྐྱོད་པ་ད་ཨི་ཚིག་པོའི་ཏེ་ནེ་ང་དང་དོན་དག་པོ་ཅི་ཞུས་ཏེ་ནོག་ཞུ་ཅེས་དང་ད་དགེ་བཤེས་གླང་རིན་ཐང་པའི་ཏེ་ནེ་ཁོང་རང་ཏེ་ནེ་ཉམས་ལེན་དང་ཏེ་ནེ་ཕྱིས་འབྱུང་གདུལ་བྱ་ཡ་ཏེ་ནེ་ཨི་ཙོགས་སེ་ཉམས་ལེན་ཅོ་དགོས་ས་ནོག་ཞུས་སེ་ང་དང་ཁོང་གདམས་ཏེ་ནོག་ཇུ། མདོར་ན་ང་དང་ཁོང་བཀའ་ཕེབས་པ་མཛད་དེ་ནོག། ང་དང་ཨི་ཙོགས་སུ་ཁྱེད་རང་ངོ་ནེ་ཨི་ཙོགས་སེ་ཉམས་ལེན་ཅོ་དགོས་ས་ནོག་ཞུས་སེ། དགེ་བཤེས་གླང་རིན་ཐང་པའང་ཨི་ཙོགས་སེ་ཉམས་ལེན་ལ་འཇུག་པར་ཤོག་གསུངས་ཏེ་ཏེ་ནེ་ཁོང་རང་སྨོན་ལམ་བཏབ་པ་མཛད་དེ་ནོག་ཇུ། ད་ཨི་ཚིག་པོའི་ཁྱེར་ཏེ་ན་གང་ལ་བདག་གིས་ཕན་བཏགས་པའི་ཞུ་ཅེས་དང་། སྤྱིར་བཏང་ཨི་ཚིག་བཞི་བོའི་དོན་དག་སྙིང་པོ་ཙོགས་པོ་ང་དང་གང་ལ་བདག་གིས་ངས་སུ་དང་སུ་ཞིག་ཡིན་ན་ཏེ་བོ་ངའི་ཨ་བ་ཕན་བཏགས་པའི་ཞུ་ཅེས་དང་ཉམ་པོ་ངའི་ཨ་བ་ཏེ་ནེ་ཕན་ཐོགས་ཅོས་སེ་ཅི་ཞིག་གི་ཐོག་ནེ་ཡིན་འགྲོ། ཡང་ང་དང་རྒྱུ་ནོར་དཔལ་འབྱོར་གྱི་ཐོག་ནེ་ཡིན་འགྲོ། ཡང་ང་དང་ཅི་ས་ཐོག་ནེ་ང་དང་ཕན་ཐོགས་མ་ཆེན་མོ་ཞིག་ཅོས་སེ་ཡོད་པ་ནང་བཞིན་ད་ཁེ་ད་ང་གནོད་པ་ད་ཡོད་ཅང་ཅོ་མ་ནོག། ཁོས་ང་ཕན་ཅིག་མ་ཐོགས་ན་གནོད་ཅིག་མ་ནེ་སྐྱལ་ལ་མ་ནོག་བསམ་སྟེ་ང་དང་ཁེ་ང་དང་གནོད་པ་སྐྱལ་ཅེས་དང་ཏེ་ཟུག་རེ་བའི་ཡུལ་ལའང་མེད་ཀྱག། བསམ་པའི་ཡུལ་ལའང་མེད་ཀྱག། མེད་ན་ཡང་ཏེ་མི་བོའི་ཏེ་ནེ་ང་དང་ཤིན་ཏུ་མང་སྟེ་ང་དང་མི་འོས་པ་ཞིག་ཡོད་པ། ང་དང་བསམ་པའི་ཡུལ་ལའང་མེད་ཀྱག་པ། ཏེ་ཙོགས་མི་ནི་ང་དང་གནོད་པ་སྐྱལ་ལ་ནོག་བསམ་བསམ་ཙོགས་ཤིག་བསམ་པའི་ཡུལ་ལའང་མེད་ཀྱག་པ། ཡིན་ན་ཡང་ཏེ་ཙོགས་ཏེ་ང་ཏིའི་བསམ་པའི་ང་དང་ཨ་བ་ཕན་བཏགས་ཨ་བ་ཕན་ཐོགས་ཅོས་པ་ནང་བཞིན་ཏེ་ནེ་ང་དང་ཡོད་པ་གནོད་པ་ད་ཀ་ནེ་སྐྱལ་ཅེས་ཁེ་ཕན་མ་ཐོགས་ན་ང་དང་གནོད་པ་མ་ནེ་སྐྱལ་ཅེས་མེད་བསམ་བསམ་ཞིག་ང་ཏི་རེ་བའི་ནང་ཏེ་ནེ་ང་དང་མེད་ཁན་ཅིག་གནོད་པ་སྐྱལ་ཅེས་ཨ་ཟུག་མེད་ཁན་ཅིག་ཕན་ཐོགས་ཅེས་ཡོད་ཁན་ཅིག་རེ་བའི་ཨ་ཟུག་ཞིག་ཡོད་ཁན་ནི་མི་ཞིག་གི་ཏེ་ནེ་ང་དང་ཡོད་པ་མང་སྟེ་མི་འོས་པའི་གནོད་པ་ཞིག་སྐྱལ་ན་མང་སྟེ་ད་ཨི་ཟུག་ཅོ་ཅེས་མེད་པ་བསམ་བསམ་ཙོགས་སེ་ཏེ་ཙོགས་སེ་གནོད་པ་སྐྱལ་ན་ཡང་ཏེ་ནེ་ཏེ་ཙོགས་སེ་ཏེ་ནེ་སེམས་ཅན་ནུ་ན་ཏེ་ཙོགས་སེ་མི་ཡོད་ན་ཏེ་ནེ་བཤེས་གཉེན་དམ་པ་ལྟ་བར་ཤོག། རང་དགེ་རྒན་ནང་བཞིན་ལྟ་དགོས་ས་ནོག། ཅི་ཕི་ཞུ་ན་ཏེ་ནེ་ང་བཟོད་པ་སྒོམ་ཅེས་སི་སྐབས་ཤིག་ཁོས་སལ་ལ་མཛད། ཡང་ང་སྙིང་རྗེ་སྒོམ་ཅེས་སི་སྐབས་ཤིག་ཁོས་སལ་ཏེ་ནོག། ད་ཏེ་ཙོགས་སུ་ཁོ་ཨ་ཟུག་ཅོས་པ་སང་ན་ཏེ་མི་བོའི་བྱས་ཏེ་ང་དང་སྙིང་རྗེ་སྒོམ་ཅེས་སི་སྐབས་ཐོབ། བཟོད་པ་སྒོམ་ཅེས་སི་སྐབས་ཐོབ། ཏེ་ཙོགས་སི་སྐབས་ཐོབ་པ་ཅིག་དང་ཉམ་པོ་ཏེ་འུ་མི་འུ་ན་ཧྲོ་ཡོང་དགོས་ས་མ་ནོག། ང་དང་ཨ་བ་མང་དགེ་བའི་བཤེས་གཉེན་ཙོགས་ས་དགེ་རྒན་ནང་བཞིན་ལྟ་དགོས་ས་ནོག་གསུངས་ཏེ། ཏེ་ནེ་དགེ་བཤེས་གླང་རིན་ཐང་པ་ཁོ་རང་ཏེ་ཙོགས་སི་ཉམས་ལེན་ལ་འཇུག་པར་ཤོག་ཞུས་སེ་སྨོན་ལམ་བརྒྱབ། ཏེ་ནེ་ཙོགས་ས་ང་དང་ཕྱིས་འབྱུང་གི་གདུལ་བྱ་འུ་ནང་འོ་ཏེ་ཙོགས་སི་ཁྱོད་རང་འུ་ནི་བྱང་ཆུབ་སེམས་དཔའི་ཉམས་ལེན་འུ་ཟུག་ཅོ་དགོས་ས་ནོག་ཞུས་ཏེ་ན། དོན་དག་ཚིག་པའི་སྒྲོག་སྒྲོག་སོག་པོ་ཏེ་འུ་ནོག། ད་ང་དང་ཏེ་ཀ་ནེ་ཞིབ་གསལ་ང་དང་ཨིན་ན་ཟུག་ཞུས་སེ་ཁྱོང་ན་གང་ལ་བདག་གིས་ཕན་བཏགས་པ། སུ་གང་ཞིག་ལ་སུ་དང་སུ་ཞིག་ཡིན་ན་ང་ཏི་ཕན་བཏགས་ན་སུ་གང་སུ་དང་སུ་ཨ་ལ་རང་གཉེན་དྲུང་པོ་ཡིན་འགྲོ། ཡ་རང་མཛའ་བོ་ངོ་ཤེས་ཡིན་འགྲོ། རང་ཡུལ་པ་ས་མི་ཡིན་འགྲོ། ཡ་ཏེ་ན་ཙོགས་ས་རང་མ་ཤེས་ཁན་ཅིག་ཡིན་འགྲོ། སུ་དང་སུ་ཞིག་ཡིན་ན་ཏེ་ན་རང་ཨ་བ་ཕན་ཐོགས་ཀ་རག། ང་དང་ཕན་ཐོགས་ཅོས་ཀ་རག། ཁོ་ང་ཏི་རོགས་རམ་བཏང་ཀ་རག། ཡ་ཏོ་ཅོས་ཀ་རག། ཡ་ཏོ་ཅི་ཞིག་ཡ་ཏོ་ཞིག་ཡིན་ན་ང་དང་ཧ་ལ་ཆོས་སི་ཐོག་ནེ་ཡ་ཏོ་ཅོས་སེ་འགྲོ། རྒྱུ་ནོར་དཔལ་འབྱོར་རི་ཐོག་ནེ་ཡ་ཏོ་ཅོས་སེ་ཡིན་འགྲོ། ཁེ་སྲོག་སེ་ཀ་སྲོག་སྐྱོབ་ཅེས་སི་ང་དང་ཡ་ཏོ་ཅོས་སེ་འགྲོ། ཀ་ཟུག་ཡ་ཏོ་ཞིག་ཅོས་སེ་ཡོད་ཀྱག་ཧ་ལ་ཕན་བཏགས་པའི་ཡ་ཏོ་ཅོས་པའི་ཏེ་ཅོ་ཁན་ནི་མི་བོའི་ད་ཅོ་ཅིག་དང་ཉམ་པོ་ཏེ་ནེ་ང་ཏི་བསམ་བློ་ཏེ་མི་སེ་ཡོ་ཨ་ཨི་ཟུག་ང་དང་བསམ་པའི་ནང་བསམ་བློ་བཏང་ན་ཏེ་མི་སེ་ཏེ་ཟུག་ང་དང་ཕན་ཐོགས་ཆེན་མོ་ཞིག་ཧ་ལ་བྱས་སེ་ཕན་ཐོགས་ཤིག་ཅོས་སེ་ཡོད་ན་ཏེ་མི་སེ་ང་དང་ཡོ་ཨ་གནོད་པ་ཞིག་སྐྱལ་ཅེས་མ་ནོག་པ་ཧ་ལ་སྐྱལ་མི་སྲིད་ཅེས་ཙོགས་ཤིག་ཡིན་ནོག་ཧ་ལ། ཏེ་བོ་ང་དང་བསམ་པའི་ནང་མེད་ཀྱག་སྐྱལ་ཅེས་ཙོགས་ཤིག། ད་ཏེ་ཙོགས་སེ་མི་གནོད་པ་སྐྱལ་ལ་མ་ནོག་བསམ་སྟེ་ང་དང་རེ་བའི་ནང་གི་ཡོ་ཨ་གནོད་པ་སྐྱལ་ཅེས་མེད་ཁན་ཅིག། མདོར་ན་ཕན་ཐོགས་ཀ་ནོག། ང་ཕན་ཅིག་ཐོགས་ན་མ་ནེ་གནོད་ཅིག་ད་མ་ནེ་སྐྱལ་ལ་མ་ནོག་བསམ་བསམ་ཙོགས་ཏེ་ཟུག་ཅིག་མི་ཞིག་གི་ཏེ་ནེ་ང་དང་ ཡོ་བ་མང་གནོད་པ་ཅོ་ན་གསུངས་ཏེ་ན། ད་ང་ཏང་ཏེ་བོ་ནོག་གི་མི་སུ་ཞིག་ག་ཕན་ཐོགས་ཤིག་ཅོ་ན་དུས་རྒྱུན་ནས་ང་ཏང་སྤྱི་ཚོགས་ཟེར་ན། ཡང་ང་ཏང་རྒྱུ་ནོར་དཔལ་འབྱོར་ཐོག་ནས་ཕན་ཐོགས་ཅོ་འགྲོ། ཡང་ང་ཏང་ཅི་ཆོས་སི་ཐོག་ནས་ཡིན་འགྲོ། ཡང་ང་ཏང་ཅི་ཞིག་གི་ཐོག་ནས་ང་ཏང་ཕན་ཐོགས་ཤིག་ཅོ་ཡོད་ན། ཕན་ཐོགས་ཅོ་ཅིག་དང་མཉམ་པོ་ཏེ་ང་ཏང་ནམ་ཞིག་ཡིན་ན་ཏེ་རེ་བའི་མཉམ་པོ་ཕན་ཐོགས་མ་ནེ་ཅོ་ཅེས་མེད་ཀ་ན་ཅོ་ག་ས་མ་ནོག་ག་ལ། ང་ཏང་ཨི་མི་ངས་ཕན་ཐོགས་ཤིག་ཅོ་ན་སྟིང་མ་ཨི་མི་སི་ང་ཡོའང་ཕན་ཐོགས་ག་ནོག་ཧ་ས་མ་ཚོགས་ཤིག་ཡང་ང་ཏང་མང་པོ་ཞིག་ཡོང་འདུག་མ་ལབ་པའི་ཁ་འགྲུལ་མཁན་མང་པོ་ཡོང་འདུག་ང་ཏང་སྤྱི་ཚོགས་ཟེར་ན་མང་པོ་ནོག་ད་ངའང་ཡིན་ནོག་ཏེ་ན་ང་ཏང་ཚང་མ་ཆུད་དེ་ན་མ་ལབ་པའི་ཁ་འགྲུལ་འདུག་མང་པོ། ཨི་མི་ཨི་ཟུག་ཞིག་ཅོ་ན་སྟིང་མ་ཨི་མི་སི་ང་ཨི་ཟུག་ཞིག་ཅོ་ནོག་བསམ་སྟེ། ཏེ་ནེ་ཡང་ཨི་མི་སི་ང་ཅང་ཅོ་ཅེས་ཤིག་མི་ནུག་བསམ་ན་ཏེ་མི་ཡོད་ན་ཅང་མི་ཅོ་ཅེས། ཏེ་ཙོགས་སྤྱི་ཚོགས་ཟེར་ན་ང་ཏང་མང་པོ་ཡོད་དེ་ན། སྐྱོད་པ་ཨ་བ་མི་ཞིག་གི་ཏེ་ཟུག་ཀ་བོ་ང་ཏང་ཏེ་ཟུག་ཞིག་གི་ཡོད་ན། ཀི་ཏེ་མི་གནས་སྐབས་ཁོ་ཅིག་གོ་ཤེས་ཡོད་ན་ཡིན་ན་ཁོ་ཅི་ས་ཐོག་ནེ་ཅི་རྒྱལ་ལ་ཡོད་འགྲོ་ཨ་ལ་ཁོ། རྒྱུ་ནོར་དཔལ་འབྱོར་ཐོག་ནེ་རྒྱལ་ལ་ཡོད་འགྲོ། ཡང་ཁོ་ཅི་ས་ཐོག་ནེ་ཞུ་ནེ་ཞུ་ལས་སྣ་ཞིག་ཐོག་ནེ་ཁོ་ཨ་ཟུག་ཞིག་རྒྱལ་ལ་ཡོད་ཏེ་ཟུག་ཞིག་ཨ་ཟུག་ཡོད་ན་ཏེ་མི་ཞག་ཞིག་སྐབས་ཤིག་ག་ཁོ་ཡང་ཅ་ལག་ཞིག་ག་དགོས་འདོམས་ཆ་ན་ང་ཏང་ཏེ་ཅ་ལག་པོ་ང་ཏང་ཁོ་ཕན་ཐོགས་ཉན་ཅེས་ཡོད་ན་ཅབ་ཨེག་དམ་ཅོས་སེ་མང་པོ་ཞིག་ངས་ཅོན་པ་ཟེར་ཏེ་པད་མགྱོགས་པ་ཅོས་སེ་པད་ཁོ་ཐད་བཅུག་དེ་ནོག་ཏེ་ཅི་ཕི་ཞུ་ན་ཏེ་ན་རེ་བ་ཡོད་དེ་ན་ང་ཏང་ཅེ་ཨི་མི་ཨི་ཟུག་ཅོ་ན་སྟིང་ཇིན་ཨི་མི་སི་ང་ཕན་ཐོགས་ནོག་བསམ་ཁན་ན་ང་ཏང་ཀི་ཆོས་སི་བསམ་པ་མེད་ཀྱག་བསམ་པ་བཟང་པོ་མེད་ཀྱག་སིར་རང་ཀ་ཐུག་དེ་ན་ང་ཟེར་ཁན་པོ་ང་ཨི་མི་དག་ས་ཨི་ཟུག་ཅོ་ན་སྟིང་མ་ཨི་མི་སི་ང་ཕན་ཐོགས་ཨི་ཟུག་གྲུབ་པ་ནོག་ཨ་ཟུག་ཅོ་ནོག་ཨི་མི་སི་ང་རྒྱལ་ལེགས་ཅོ་ནོག་བསམ་སྟེ་པད་ཏེ་ཟུག་ཤིག་ཡང་རྒྱུ་ནོར་དཔལ་འབྱོར་ཙོགས་ཏེ་ཟུག་ཅང་ཁེ་ཀ་ནེ་ཡོད་ཨ་ང་ཏང་ཁེ་ཕན་ཡང་ན་ང་ཏང་ཁེ་ཀ་ནེ་ང་ཏང་ཅི་ཏོང་ཞིག་ཐོབ་ཅེས་ཤིག་མེད་ན་ཡང་མི་ཅོ་ཁན་ཅིག་ཡོང་དོ། ཡང་ཁག་ཅིག་ཏེ་ཟུག་ཞིག་ཅོ་ན་ཨི་མི་ཨི་ཟུག་ཞིག་ཅོ་ན་ང་མིང་སྐད་གྲགས་ཆ་ནོག་ཨི་མི་སི་ང་རྒྱལ་ལ་ཚོར་ར་ནོག་ཨ་ལ་བསམ་ཅེས། ཨི་མི་ཨི་ཟུག་ཅོ་ན་ཨི་མི་ཕན་ཐོགས་གྲུབ་ན་རྒྱུ་ནོར་དཔལ་འབྱོར་ཡིན་འགྲོ་ཆོས་སི་ཕན་ཐོགས་ཡིན་འགྲོ་ཅི་ཞིག་ཡིན་ན་ཨི་ཟུག་ཞིག་ངས་ཨི་མི་ཕན་ཐོགས་ཤིག་བཏང་ན། བདེན་པའི་ཨི་མི་ཕན་ཐོགས་ས་ནོག་ཨི་མི་དཀའ་ངལ་མང་པོ་ཞིག་སེལ་ལ་ནོག་ཁོའི་སྡུག་བསྔལ་མང་པོ་ཞིག་སེལ་ལ་ནོག་ཁོ་ཕྲུ་གུ་ཡོད་འགྲོ་གྲོགས་གཞན་མ་འདོད་འགྲོ་ཏེ་ཚང་མའི་སྡུག་བསྔལ་མང་པོ་ཞིག་སེལ་ཅེས་འདུག་སྡུག་བསྔལ་མེད་ཀ་ཆ་ཅེས་འདུག་ཏེ་བོ་ག་ཟུག་ཁག་ཅན་ནོག་ག་ལ་བསམ་སྟེ་ཕན་ཐོགས་ཅོ་ཅེས་པོ་རྩ་བའི་ང་ཏང་ཡོད་ན་མེད་ན་ནོག་ཏེ་མན་པ་ཨི་མི་ཏེ་ཟུག་གུན་བསམ་པ་མ་ནེ་མ་ཁུར་ར་ཏེ་ནེ་ད་སིརཕ་ང་ཏང་བསམ་བློའི་ཀ་རག་ལས་ཟེར་ན་བསམ་བློ་བཏང་སྟངས་ཤིག་ག་རག་ལས་ཟེར་ན་དཔེར་ན། མི་ཞིག་ང་ཏི་ཡ་ཏོ་ཅོ་ན་ང་ཏང་དཔལ་འབྱོར་ཐོག་ནེ་མ་ནེ་མི་ཞིག་ག་ད་ང་ཏང་ཅི་ཟེར་ཞེ་ན་10000ཟེར་རོགས་རམ་ཞིག་བཏང་ཡོད་ན་བསམ་བློ་བཏང་བཟོ་ཀ་མ་ཧྲན་ཏེ་ཁྱད་སླེབས་ཏེ་ན་ང་ཏང་འོ་ཨི་མི་10000ཨི་ཟུག་ཞིག་བཏང་ན་ཁོ་དཀའ་ངལ་མང་པོ་ཞིག་བར་དོ་མང་པོ་ཞིག་སྡུག་བསྔལ་མང་པོ་ཞིག་ནེ་སྐྱོབ་ཅེས་འདུག་ཁོ་གནས་སྐབས་ཨི་བོ་སྨན་དཔྱད་ཅོ་ཅེས་སི་ཕིའ་ཕན་ཐོགས་འདུག་ཏེ་སོང་པ་སང་ན་ཁོ་ཨི་བོ་ཨ་ཟུག་བཏང་ན་དཀའ་ངལ་མང་པོ་ཞིག་སེལ་ཅེས་འདུག་ཏེ་ནེ་ཁོ་སྡིག་པ་རིགས་ཏེ་ནེ་སྡུག་བསྔལ་ལས་ནང་ནེ་ཐར་ཅེས་ནོག་ཁོ་སྨན་བཅོས་ཅོས་སེ་རྒྱལ་ལ་ཆ་ན་རྒྱལ་ལ་ཆ་ཅེས་འདུག་ཁོ་ཀ་ང་ཟུག་འདུག་ག་ལ་བསམ་སྟེ་ཏེ་ཟུག་བསམ་ཅེས་ཤིག་དང་ཡང་ཨི་མི་ངས་10000བཏང་ཟེར་ན་ངས་ནག་ཤ་རྒྱབ་སེ་བི་ཌིའོ་རྒྱབ་སེ་མི་ཡུན་ཨའུ་ཡོ་ཛའོ་ངོ་ཤེས་ཙོགས་ཏེ་ཟུག་ན་ཀ་ན་ཏེ་མི་ནུ་ང་དྲག་པོ་འདུག་བསམ་མ་ནོག་ང་ཡང་མ་ཤུར་ཆ་ནོག་ཡང་སྤྱི་ཚོགས་སི་དྲ་རྒྱ་ཡོད་ན་ང་འགྲུལ་ལ་ནོག་བསམ་སྟེ་པ་ནག་ཤ་རྒྱབ་སེ་ན་མ་ནེ་མི་པེ་ནེ་བཏང་ཁན་ཚོ་བཏང་ཅེས་10000བཏང་སྐ་རག་ཙོགས་ནོག་བསམ་བློ་བཏང་ད་ག་སོ་སོ་སོ་ཨ་འོ་ཁེ་ཏེ་ན་བདེན་པའི་ཁེ་སྡུག་བསྔལ་སེལ་ཅེས་སི་ཕིའ་ཁོ་དཀའ་ངལ་བར་དོ་ནེ་ཐར་ཅེས་སི་ཕིའ་བཏང་ན་ཙམ་ཞིག་དགེ་བ་ཆེན་མོ་རྒྱག་རེ་བ་ཅང་མ་ཅོས་ཀ་ང་ཏང་རེ་བ་མ་ཅོས། ད་རེ་བ་ཅོས་སེ་ཁོ་ཨི་བོ་བཏང་ན་ང་སྟིང་མ་ཁོ་ཡང་རྒྱལ་ལ་མཐོང་ང་ནོག་ང་མི་ཚང་མས་དྲག་པོ་འདུག་ཟེར་ར་ནོག་ངམ་ཤན་འདུག་ཟེར་ར་ནོག་བསམ་སྟེ་ཨེ་ཟུག་ཅོ་ཅེས། མདང་དེ་རིང་ང་ཏང་སྤྱི་ཚོགས་ཟེར་ན་མང་པོ་ནོག་ག་ལ། གཅིག་བཏང་ན་ཨེག་དམ་ནག་ཤ་རྒྱབ་ཅེས་ཨེ་ཟུག་ཅོ་ཅེས། ཏེ་བོ་ངས་ཏེ་བོ་ཞུ་མེད་དེ་ཡང་ནག་ཤ་རྒྱབ་སྟེ་བཏང་ཁན་དང་བི་ཌིའོ་རྒྱབ་སེ་བཏང་ཁན་དང་སྤྱི་ཚོགས་སུ་ཟེར་ན་ཕན་ཐོགས་སྒྲུབ་སེ་ཏེ་བཏང་ཁན་ཚང་མ་སོག་པོ་ནང་མ་ནེ་ཟེར་མེད་དེ་ཏེ། ཏེ་ཡང་ང་ཏང་ཧ་གོ་གོས་ས་ནོག་ཁག་ཅིག་བཏང་གོ་ཤེས་ཁག་ཅན་ཡོད་ཀྱག་ཏེ་བོ་བི་ཌིའོ་ཅོས་སེ་བཏང་གོ་ཤེས་སི་རྒྱུ་མཚན་མང་པོ་ཡོད་ཀྱག་ཏེ་མན་པ་ཡང་ང་ཏང་ཁག་ཅིག་ཏེ་ཟུག་མང་པོ་ཡོང་ང་ནོག་ག་ལ་ང་ཏང་ཧ་གོ་ནོག་ད་ཏེ། འོ་ཏེ་ཙོགས་སུ་ང་ཏང་རེ་བ་དང་ཏེ་ཟུག་མན་པ་བདེན་པའི་ལྷག་བསམ་རྣམ་དག་གི་སྒོ་ནེ་ཏེ་ཙོགས་སེ་ཕན་ཐོགས་སྒྲུབ་ན་ཁོ་སིརཕ་ང་ཏང་བསམ་བློ་བཏང་བཟོ་ག་ང་ཏང་ཁྱད་དོ་ད་དོན་དག་པོ། སྐྱོད་པ་ས་ན་ང་ཏང་ཅི་ཞིག་ཕན་ཐོགས་ཤིག་སྒྲུབ་ན་མི་ཅི་ཞིག་ག་ཟུག་སྒྲུབ་ན་ཅི་ཞིག་ཡ་ཏོ་ཞིག་ཅོ་ན་སིརཕ་ང་ཏང་བསམ་པ་རྣམ་པར་དག་པའི་སྒོ་ནེ་ཅོ་ཅེས་མ་ནེ་ཁེ་ཀ་ནེ་ང་ཏང་རེ་བ་ཞིག་མ་ནེ་བོར་མི་གོས་ཤེས། དུས་ནམ་ཡང་རེ་བ་ཞིག་མ་ནེ་བོར་གོས་ས་མ་ནོག་ང་ཏང་ལ་ཁེ་ང་ཨི་ཟུག་ཅོ་ན་སྟིང་མ་ཁེ་ང་ཕན་ཐོགས་ཤིག་བཏང་ནོག་སྟིང་མ་ཁོ་ང་རྒྱལ་ལ་ཚོར་ར་ནོག་ཡ་སྟིང་མ་ཁོ་ཨི་ཟུག་ཞིག་ཅོ་ན་མི་འུ་ནི་ང་ང་ཅན་འདུག་ས་མ་ནོག་བསམ་སྟེ་ཏེ་ཟུག་རེ་བའི་མཉམ་པོ་ཅོ་ན་དེ་མེ་ང་ཏང་ཆོས་པོ་ཆོས་རྣམ་དག་ཞིག་འགྱུར་ར་མེད་ཀྱག་ལ། དེ་མ་གྱུར་ར་མ་ཚད་དེ་ནས་སྟིང་བཞིན་དེ་ནས་པད་ཨི་མི་ཟུག་ཅོས་ངས་ཁོས་ད་ང་ཅན་ཚོར་ཅོ་དྲག་པོ་ཚོར་ཅོ་བསམ། དེ་བསམ། དེ་ནས་སྟིང་མ་ཞིག་ཁོའི་ཀ་ནས་ང་ཏང་མ་འགྲིག་པའི་ཅོ་ཅོ་དང་ཁོས་དེ་མི་སེ་ང་ཏང་ཧྲོ་ཞིག་ཙོགས་ཤིག་དང་ཙོགས་ཤིག་ང་ཏང་འདྲ་འདྲེ་མ་ཆ་ན་དེ་ནས་ང་ཏང་ཧྲོ་ཧོན་ད་ཁོ་ངས་སྔན་མ་ཨི་ཟུག་བཏང་སྤེན་ཨི་ཟུག་ཅོས་སྤེན་སྐྱ་ལ་ཅོས་སྤེན་ཁྱེད་ང་ཨི་ཟུག་ཅོས། ཅི་ནོ་ཁོ་ཨི་ཟུག་ཅོས་སི་དེ་མི་ཨི་ཟུག་དཀའ་ངལ་ན་ཡོད་ཟ་ན་ངས་ཨི་ཟུག་ཅོས་སྤེན་ཨེ་འོ་ཟེར་རིན་ཅིག་དང་དེ་ནས་ཧྲོ་ཡོང་ཁྲག་རླུང་ཡོང་མི་འདྲ་མི་འདྲ་ཆེ་རོ། དེ་ཅི་ཕན་ནོག་ཟེར་ན་མགོ་མ་བཏང་ཟ་ནས་ཁོ་རེ་བའི་དགོས་པའི་ནག་པ། འོ་དེ་རེ་བ་བོ་དུས་ནམ་ཅོ་ཅེས་མེད་ཀྱང་ང་དང་ཅོ་གོ་ས་མ་ནོག། ཅི་ཞིག་ཡ་ཏུབ་ཅོ་ན་ཅི་ཞིག་ཕན་ཐོགས་ཤིག་སྒྲུབ་ན་སི་རིབ་ལག་ས་རྣམ་དག་འོང་ནས་བདེན་པའི་ཨ་བོ་ཆོག་སེ་སྡུག་བསྔལ་སེལ་ཅེས་སི་ཕི་བདེན་པའི་ཨ་བོ་ཆོག་པ་ཕན་ཐོགས་ཅེས་སི་ཕི་ང་དང་བཏང་གོ་ཤེས་པོ་ཁག་ཅན་ཡོད་ཀྱག་ལ། དེ་བོ་དག་ས་ཡིད་དང་འབྲེལ་ལོས་ཐོག་ནས་སླེབས་ཏོ། ད་དོན་དག་པོ་གང་ལ་བདག་གིས་ཕན་བཏགས་པ་ཟེར་ཞུས་སེ། དེ་ནས་སུ་དང་གང་ཞིག་ཡིན་ན་ངས་ཨ་བ་ཕན་ཐོགས་བསྒྲུབས་ན། རེ་བ་ཆེ་བ་གང་ཞིག་གིས་ཕན་ཐོགས་བསྒྲུབས་པ་ནང་བཞིན་ངས་ཁྱེད་ང་ཡོ་བ་ཕན་མ་ཐོགས་ན་གནོད་པ་སྐྱལ་ཅེས་མེད་བསམ་མཁན་ནི་རེ་བ། ཡང་ན་ཁྱེད་ང་ཕན་ཐོགས་ནོག་ག་ལ་བསམ་མཁན་ནི་རེ་བ་ཟེར་ན་ཅི་ཞིག་ཟེར་ན་ཡོ་བ་ཡིན་ཤིན་ཏུ་མི་རིགས་ད་མ་ནི་ཡོ་བ་ནན་མ། ཕན་ཐོགས་དང་འགྲོགས་པ་ཡོ་བ་ཨ་ཟུག་ཅོ་ཅེས་པོ་འགྲོགས་པ་པད་མི་རིགས་ཤིན་ཏུ་མི་རིགས། ང་ཏང་ཡོ་བ་སྟིང་མ་ཁོ་དཀའ་ངལ་དེ་སེལ་ཏེ་སྟིང་ནས་ང་ཏང་ཡོ་བ་དེ་ནས་ང་ཏང་ཅི་དང་བད་ནམ་ཅོ་ཙོགས། ང་ཏང་ཡོ་བ་ཉེས་འགལ་ཀ་ལ་ཙོགས། ང་ཏང་ཡོ་བ་ཚོ་ཆ་བཏང་ཙོགས། མི་འདྲ་མི་འདྲ་ང་ཏང་མི་འོས་པའི་ལས་མང་པོ་ཞིག་ཅོ་ན་ཤིན་ཏུ་མི་རིགས་མང་སེ་དེ་ནས་མི་འོས་པའི་ལས་ཟེར་ཅོ་ན་ཡང་དེ་ཙོགས་མི་ཡོང་ན་དེ་ནས་ང་ཏང་བཤེས་གཉེན་དམ་པ་ལྟ་བར་ཤོག། དགེ་བའི་བཤེས་གཉེན་ནང་བཞིན་དགེ་རྒན་ནང་བཞིན་ལྟ་དགོས་ས་ནོག་གསུངས་འདུག། ཅི་ཕི་ཞུ་ན་དེ་ནས་དེ་འུ་ནས་བཞག་སྟེ་ང་ཏང་དགེ་བ་ཅོ་ཅེས་སི་སྐབས་ཤིག་ཐོབ་པ་ནོག། བྱམས་སྙིང་རྗེ་སྒོམ་ཅེས་སི་སྡིག་པ་རིགས་ཁོ་ཡི་ཟུག་གི་ནོག་ག་ལ་ཁོ་ད་ཁོ་སོ་སོ་སྐྱེ་བོ་ཐ་མལ་པ་ད་ཡི་ཟུག་སོང་པ་ས་ན་ཁོ་ཡི་ཟུག་ཞིག་ཡོང་ང་ནོག། མི་སྤྱི་ཚོགས་སི་ན་ཡི་ཟུག་ཡོང་ང་ནོག། ཁོང་རང་ཡིན་ན་མ་ཤེས་པ་མུན་པས་བཞག་སྟེ་ཡི་ཟུག་ཡོང་ཟེར་ན་ཅི་ཟེར་ཞིང་ཡི་ཚོགས་སི་ཡ་ཟུག་གུན་ན་སྟངས། འགྱུར་ཏེ་ན་བདེན་པའི་ཁོང་རང་ཤེས་བཞིན་དུ་ཅོས་མཁན་ཅིག་མ་ནོག། ད་ཁོ་ཅང་མེད་ཀྱང་ཨི་ཙོགས་སེ་ན་སྟངས་ཡོང་ནོག་བསམ་སྟེ་དེ་ན་བཟོད་པ་སྒོམ་ཅེས། དེ་ན་ཚོ་སྙིང་རྗེ་སྒོམ་ཅེས། དེ་ཙོགས་སྒོམ་ཅེས་སི་སྐབས་ཤིག་ཐོབ་པ་ན་དེ་ང་དང་དེ་སོང་པ་ཟེར་ན་འོ་དེ་ཙོགས་མི་ཡོད་ན་ང་དང་དགེ་བའི་བཤེས་གཉེན་ནང་བཞིན་དགེ་རྒན་ནང་བཞིན་ལྟ་དགོས་ས་ནོག་གསུངས་འདུག། དེ་བ་དག་ས་ང་དང་དེ་ན་ཚིག་པོ་ང་དང་རྒྱལ་སྲས་ལག་ལེན་སོ་བདུན་མའི་ནང་དེ་རང་གཙོ་བོ་ཁོ་རང་བརྗོད་བྱ་དེ་དང་ཙོགས་ཁོ་རང་ཡོང་དོ། བདག་གིས་བུ་བཞིན་གཅེས་པར་བསྐྱངས་པའི་མི་ཡོད་ན། བདག་གིས་བུ་བཞིན་གཅེས་པར་བསྐྱངས་པའི་མིས། བདག་ལ་དགྲ་བཞིན་ལྟ་བར་བྱེད་ན་ཡང་། བྱམས་པའི་དབང་གིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པ་རྒྱལ་སྲས་ལག་ལེན་ཡིན་གསུངས་ཏེ། བདག་གིས་བུ་བཞིན་གཅེས་པར་བསྐྱངས་ན། ཀ་མི་ཞིག་ག་རང་ཕྲུ་གུ་ནང་བཞིན་གཅེས་པ་བཅོས་སེ་བསྐྱངས་སེ་བོར་ན། གཅེས་པ་བཅོས་ཏེ་སྐྱ་ལ་བཅོས་ན་ཡང་། དེ་མི་འོས་སེ་དེ་ནི་ང་དང་ཡོ་བ་ད་དེ་མི་བ་རང་ཕྲུ་གུ་ནང་བཞིན་གཅེས་པ་བཅོས་ན་རང་ཕྲུ་གུ་ནང་བཞིན་རྒྱ་ལ་བཅོས་ན་ཡང་། དེ་མི་འོས་སེ་ང་དང་ཡོ་བ། དེ་ནས་དགྲ་བཞིན་དགྲ་བོ་ནང་བཞིན་པ་དུཤ་མན་ནང་བཞིན་ང་དང་ལྟ་ཡོད་ན་ཡང་། བྱམས་པའི་དབང་གིས་སླར་ཡང་དེ་ནི་ང་དང་ཡང་ཁེ་ང་དང་པ་དུཤ་མན་ཙོགས་ང་དང་དགྲ་བོ་ཙོགས་ལྟ་ན་ཡང་ཡང་ང་དང་ཨ་བ་བྱམས་པའི་དབང་གིས་སླར་ཡང་དེ་ཉིད་བྱམས་པའི་དབང་གིས་སེམས་བྱམས་པ་དང་སྙིང་རྗེའི་དབང་གིས་དེ་མི་སེ་ཡོན་ཏན་བརྗོད་ཅེས་བོ་རྒྱལ་སྲས་སི་ལག་ལེན་ཡིན་ནོ་གསུངས་ཏེ་ན། ད་ཅི་དེ་རང་ཙོགས་ན་གང་ལ་བདག་གིས་ཕན་བཏགས་པ་རེ་བ་ཆེ་བ་གང་ཞིག་ཤིན་ཏུ་མི་རིགས་ཉེས་སྤྱོད་ན་བཤེས་གཉེན་དམ་པར་བལྟ་བར་ཤོག་གསུངས་མཁན་དང་། དེ་ནི་དག་ས་ཡི་ག་རྒྱལ་སྲས་ལག་ལེན་སོ་བདུན་མའི་ནང་བདག་གིས་བུ་བཞིན་གཅེས་པར་བསྐྱངས་པའི་མིས། བདག་ལ་དགྲ་བཞིན་ལྟ་བར་བྱེད་ན་ཡང་། བྱམས་པའི་དབང་གིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པ་རྒྱལ་སྲས་ལག་ལེན་ཡིན་གསུངས་ཏེ། དེ་ནི་བྱམས་པའི་དབང་གིས་ད་རུང་ཁོའི་ཡོན་ཏན་བརྗོད་ཅེས། ཁོ་ཨ་མ་ནི་རྒྱལ་ལ་ནོག། ཁོ་ཡི་ཟུག་ང་ཅན་ནོག། ཁོ་རྒྱལ་ལ་ནོག་ཟེར་ཏེ་ཁོ་ཡོན་ཏན་ཡོད་ཀྱག་པ། མི་ང་དང་ཙམ་ཅིག་སོག་པོ་ཅོ་མཁན་ཅིག་ཡིན་ན་ང་དང་སོག་པོ་ཅོ་ན་ང་དང་བར་ཡོད་ན་མི་སོག་པོ་ཡིན་དགོས་ས་མ་ནོག། ཁོ་རང་ལྟ་བཟོ་མཐོང་བཟོ་ཞིག་ག་ནས་བར་ཧྲིལ་ཅེ་ན་ཅི་ཞིག་ཡིན་ན་ཡོང་ཧྲིལ་ཅེ་ན་ང་དང་མཉམ་པོ་མ་འགྲིག་པས། ཡིན་ན་དེ་མི་ཡོན་ཏན་མང་པོ་ཡོད་ཀྱག་པ། དེ་འུན་ཁོ་སྐྱོན་འུན་མ་བརྗོད་ར་ཁོའི་ཡོན་ཏན་འུན་བརྗོད་དགོས་ཤེས་པོ་དེ་ནི་བརྗོད་ན་དེ་འོ་ཁྱེད་དེ་ནི་རྒྱལ་སྲས་ལག་ལེན་ཡིན་གསུངས་ཏེ་འདུག། འོ་དེ་ཙོགས་སེ་དེ་ནི་ཉམས་ལེན་དེ་ནི་ང་དང་ཅོ་དགོས་ས་ཀྱག་ཀའོ། ང་དང་ཙམ་ཐུབ་ཅི་ཐུབ་པས་ད་ང་དང་ད་ཅི་རྡོག་རྡོག་པོ་ད་ཅི་ཞུ་མཁན་ཙོགས་ལ་དེ་ནི་ང་དང་འོ་ད་དགེ་བཤེས་ལྷ་ལུང་དམ་པ་ཡིན་ན་དེ་ནི་དེ་ཙོགས་སེ་ཉམས་ལེན་ལ་འཇུག་པར་ཤོག་ཞུ་མཁན་དང་དེ་ནི་ཆེ་ཆུང་གདུལ་བྱ་འོ་ནང་དེ་ནི་དེ་ཙོགས་སེ་ཉམས་ལེན་ཅོ་དགོས་ས་ནོག་གསུངས་ཏེ། སྐྱོད་ད་ང་དང་དུས་རྒྱུན་ནས་སྤྱི་ཚོགས་སེ་ན་དེ་ཙོགས་སེ་ང་དང་ཕན་ཐོགས་རེ་སྒྲུབ་པ་ཡོད་ན་དེ་ཟུག་རེ་ཅོ་ཡོད་ན་དེ་ཙོགས་མི་ཡོད་ནས་དེ་ནི་ང་དང་ཡོ་བ་དེ་ནི་ མགོ་ཡོ་བ་ང་དང་མགོ་ལོག་ང་དང་ཅི་ཟེར་ཅེ་ན་གནོད་པ་བཅོ་ན་དེ་ཟུག་བཅོ་ན་དེ་འོ་ན་བྱམས་སྙིང་རྗེ་སྒོམ་ཅེས་བཟོད་པ་སྒོམ་ཅེས་དེ་ཙོགས་བཅོ་ན་ཁོ་རྒྱལ་སྲས་བྱང་ཆུབ་སེམས་དཔའི་ལག་ལེན་དང་རྒྱལ་སྲས་བྱང་ཆུབ་སེམས་དཔའི་ལམ་ལ་འཇུག་པ་ཞིག་ང་དང་ཆ་ཁྱ་ཆུ། འོ་ཟུག་ཞིག་ཞུས་སེ་འདུག། དེ་རིང་སྐལ་པོ་དོན་དག་འོ་ཟུག་ཞིག་ཡིན། ཐུགས་རྗེ་ཆེ་ཇུ་ལེ།